ဟုတ်ကဲ့မိတ်ဆွေများအားလုံးပဲမင်္ဂလာပါ။ຫນွေဦးသတင်းများကဏ္ဍမှကြေဆိုလိုက်ပါရစေ။မိတ်ဆွေတို့အနေနဲ့ຫນွေဦးသတင်းများကိုစင်စစ်မှတ်ပြကြည့်ကြည့်နိုင်ရန်အတွက် Subscribe လေးများအင်ဦးဆုံးလုပ်ထားပေးကြပါလို့တောင်းဆိုချင်ပါတယ်ခင်ဗျ။ဟုတ်ကဲ့အခုတင်ဆက်ပေးမယ့်အကြောင်းအရာကတော့2024အရွေးမှာအကျင့်မကောင်းသောနိုင်ငံရေးသမားများစီးနေသောကြောင့်တပြောပြပါပြီ။ကိုနိုင်နိုင်မင်္ဂလာပါရှင်။အခုအကြောင်းအရာနဲ့ပတ်သက်တဲ့ video file ကိုတော့အနောက်မှာတင်ဆက်ပေးထားတာဖြစ်တာမို့ဝင်ရောက်ကြည့်ရှုဝေဖန်သုံးသပ်ပေးကြပါအောင်ရှင်။ဒီ2024မှာတော့အရွေးတစ်ခုဆိုတဲ့ဟာမှာရန်သူဘက်ကတော့ဆယ်လပိုင်းတော့မဆောက်ဘူး။ရွှေ့ဖို့ရှိနေတယ်။နော်အဲ့တော့အမုန်းတရားတွေချစ်ချင်းတွေအားပြိုင်မှုတွေအများကြီးတွေ့ရအောင်မယ်နော်အမုန်းတရားတွေချစ်ချင်းတွေအားပြိုင်မှုတွေအများကြီးတွေ့ရအောင်မယ်စိတ်မကောင်းဘူးတချို့ဟာတွေကကျွန်တော်တို့ကကြိုသိလို့ပြောနေတာနော်အဲ့တော့ဆောင်းတော့ပြောသလိုမင်းတို့ကဘာလုပ်ကြမှာလဲဆိုတဲ့ပြဿနာကကြုံလာပြီမြန်မာနိုင်ငံကြီးမှာသူက formula formula ဟိုဒါဒီတွားနေတဲ့ secretary တစ်စုံလုံးရန်သူဘက်မှာကိုယ့်ဘက်မှာရှိနေတာပြဿနာရန်သူဘက်မှာလည်းရှိသလိုကိုယ့်ဘက်မှာလည်းရှိတယ်။အဲ့ဒါဘာလဲဆိုတော့ကျွန်တော်တို့ကယနေ့သွားနေတဲ့အနာကပြည်တော်စုစနစ်ကိုသွားနေတဲ့အချိန်မှာကျွန်တော်ပြည်တော်စုစိတ်သက်တွေထားကြပါလို့ပြောချင်ပါတယ်။တော့ပြည်တော်စုစနစ်ကိုသွားတဲ့နေရာမှာပြည်တော်စုစိတ်သက်ထားဖို့လိုတယ်။လူမျိုးစုကြားမှာရှိတဲ့ပဋိပက္ခလည်းကျွန်တော်လူမျိုးစုကြားမှာရှိနေကြတယ်။အဲ့တော့ဆောင်းလိုက်ပြောသလိုကျွန်တော်တို့တိုင်းပြည်မှာကျွန်တော်တို့ကသတိအမြဲတမ်းထားတယ်။ဘာလို့ဆိုတော့ဒီနိုင်ငံရေးသမားတွေစောက်ချင်မကောင်းတဲ့နိုင်ငံရေးသမားအများစုရှိတဲ့တိုင်းပြည်။ကျွန်တော်တိုင်းပြည်ကတကယ်ကိုစောက်ကျင်မကောင်းတဲ့ကောင်တွေကိုပုံရိပ်ကိုကိုတီဆောက်တယ်ကိုအာနာကိုကိုတီဆောက်တယ်ကိုအစုဖွဲ့ကိုကိုတီဆောက်တယ်ကိုပါဝါကိုကိုတီဆောက်တယ်ကိုဖေကာကိုကိုတီဆောက်တယ်အတသမားများတာဗျဒီနိုင်ငံမှာเนาะအဲ့တော့ကျွန်တော်ပြည်သူတွေကယိုးသားကြတယ်မခံကျင်သိရှိကြတယ်ဘယ်ချိန်မှာတော်လှန်ရမယ်ဘယ်ချိန်မှာတွန်းလှန်ရမယ်ဆိုတာကိုနားလည်တယ်ဒါပေမဲ့ပြဿနာကကျွန်တော်ပြည်သူလူထုကနိုင်ငံရေးကိုမသိကြတာเนาะဘယ်သူကဘာလဲဆိုတာလည်းနားမလည်ကြတာနော်ပြည်သူလူထုရဲ့ယိုသားမှုပေါ်မှာခေတ်ဆက်ဆက်နိုင်ငံရေးသမားတော်လှန်ရေးသမားတွေအကုန်လုံးအမျက်ထုတ်သွားတာအဲ့တော့ကျွန်တော်တို့ကကျွန်တော်တို့တိုင်းပြည်ကောင်းဖို့လုပ်တယ်ဆိုတဲ့စကားကိုနေဝင်းကလည်းပြောခဲ့တာပဲစိန်တွင်းကလည်းပြောခဲ့တာပဲတိုင်းရွှေကလည်းပြောခဲ့တာပဲသိန်းစိန်ကလည်းပြောခဲ့တာပဲဒေါ်အောင်ဆန်းစုကြည်လည်းပြောခဲ့တာပဲဦးနှုလည်းပြောခဲ့တာပဲဗိုလ်ချုပ်အောင်ဆန်းလည်းပြောခဲ့တာပဲအကုန်ပြောခဲ့တာသူတို့ရဲ့မိကွန်းတွေပြန်ကြည့်စီပြည်သူလူထုပေါ်နဲ့အတိုင်းပြည်ပေါ်ချစ်ပြတဲ့မိကွန်းတသက်ပဲဒါပေမဲ့ဘာတွေပြဿနာရှိတယ်ဘာတွေပြဿနာရှိတယ်ပြဿနာတွေအများကြီးเนาะဖြစ်လာတာ ਨੇ တိုင်းရင်းသားဒေသမှာလာနေကြတယ်တိုင်းရင်းသားဒေသမှာအခြေချတယ်တိုင်းရင်းသားတွေစောက်ပြဿနာရှာတယ် Facebook ဆိုတာလူတွေကဘွားလို့တွေးနေကြတယ်ကျွန်တော်တို့နိုင်ငံမှာ globalization မှန်တာပေါ့ globalization ကျွန်တော်တို့တိုင်းပြည်မှာကဆောရပြောလို့ knowledge IQ ပေါ့ဗျာဆောရတွေးခေါ်တဲ့အတွေးခေါ်တွေအားလုံးကကျွန်တော်မမ်မူတွေဒီအကုန်လုံးက2ကီလောက်ရှိတဲ့ဟာကို8ကီလောက်ကြီးစဉ်းစားတဲ့ခါကျတော့ဟိုအကုန်လုံးကကြက်မပြည့်ချင်ကြတာတော်တော်များကြတယ်ဒါကျွန်တော်စော်ကားတာမဟုတ်ပါဘူးဘူးတူတူပေါ့မကျွန်တော်တို့နိုင်ငံမှာကနိုင်ငံအာဏာတိဆောက်တဲ့နိုင်ငံရေးသမားတွေပါဝါတိဆောက်တဲ့နိုင်ငံရေးသမားတွေ faker တိဆောက်တဲ့နိုင်ငံရေးသမားတွေပါဝါဆိုတာကိုယ့်ရဲ့ပါဝါတိုးပွားလာဖို့ faker ဆိုတာကျွန်တော်တို့ရဲ့ပုံရိပ်မျက်နှာပုံရိပ်တွေအာလူတို့ချာမှာအာချစ်စရာကောင်းတယ်ကျမ်းမာပါစေချမ်းသာပါစေအာဘာဖြစ်တယ်ညာဖြစ်တယ်စကားလုံးလှလှလေးတွေတုံးပြီးတော့ပြည်သူလူတို့ရဲ့စိတ်ခံစားချက်ကိုနားလည်အောင်ရှင်အဲ့ဒီမိကုံကကောင်းသွားတာလေမီးလောင်နေတဲ့အချိန်မှာအာမီးလောင်နေတဲ့အချိန်မှာဟဲ့အောင်ဓာတ်စီပုံးယူလာပေးဆိုဘယ်သူကကြိုက်ပါတော့မကြိုက်ဘူးလေဟာဒီကောင်ဘာလုပ်လဲတို့မီးရှို့မီးလားမီးလောင်နေပါဆိုဓာတ်စီပုံးယူလာမမီးလောင်နေတဲ့အချိန်ကဟာမီးလောင်နေတယ်ကွာလောက်ကြအောင်ဟဲ့အောင်ရေဒီပါယူလာခဲ့လေဟဲ့အောင်နေမင်းတို့လူကြားကောင်းအောင်လူကြားကောင်းအောင်ဟဲ့ရေဒီပါယူလာခဲ့လေကွာဟဲ့အောင်ဝိုင်းဖြန်းကြလေဟိုကောင်လေးဘာလုပ်နေလဲလူကြားကောင်းအောင်ပြောလို့ရတယ်လူကြားကောင်းအောင်ပြောလို့ရတယ်ကိုယ်တိုင်မပါဝင်မဲနဲ့လူကြားကောင်းအောင်ပြောလို့ရတယ်ကျွန်တော်တို့တိုင်းမှာအဲ့တိုင်းဖြစ်နေတာလူကြားကောင်းအောင်ပြောတဲ့ကောင်တွေအများကြီးပဲအဲ့တော့ယနေ့ကလာတိတ်ရေးကြည့်တယ်ညာဂရလီတခုဖြစ်သွားတယ်အောင်လင်းတွေးရမင်းအောင်လိုက်ဖန်ကျွန်တော်စောင့်မကလို့ဟိုဘက်အကောက်မှာညာအဲ့ချင်မှုတူတယ်သူညာမေးနေတာအဆင်ပြေတော့ကထပြောလိုက်ရှုပ်လို့အဲ့တော့ဘာလဲဆိုတော့တိုင်းပြည်မှာခက်ဆက်ဆက်ပြန်ကြည့်ရှိဥနုလည်းဖွဲ့စည်းပုံအခြေခံဥတွေကို3လနဲ့အပြတ်ဆွဲခဲ့တာပဲဘူကျောင်းအောင်ဆန်းလည်းအဲ1948ဖွဲ့စည်းပုံအခြေခံဥတွေကို3ရက်ထဲနဲ့ပြီးအောင်ဆွဲခဲ့တာပဲတညထဲနဲ့နော်
ปุจจังสันต้องยันเนี่ยสวยกันเลยอุณหภูมิต้องร้อนเนี่ยสวยกันเลยไอ้เราจันทร์รู้ว่าจันทร์รู้ได้บีบยันจีจีบีพอซีบอกเชี่ยกันอุ้ยมุมสีเนี่ยเปียกตาไหนมาตาล้อลูกเลยเนาะมีเราลูดีค่ะสาวเจ็บมาเกาเนี่ยเปียกตาไหนเสียดน้ำมันมันเนี่ยเปียกตาไหนเจ้าจันทร์รู้ได้บีขนาดนั้นดูข่าวอย่างนี้จันทร์รู้ว่าโอ้ตอนนั้นยี่เลี้ยเชี่ยเกาหลีไอ้ไหนไงยี่เลี้ยเชี่ยเกาหลีส่วนจริงอ่ะพี่เดียวเว้ยนะไอ้เราบาลีส่วนจริง ลูดูอะไรสนับสนุนจันทร์รู้บ่มาอเมริกาสูบบ่เปล่าบ่มาอเมริกาสูบเพราะว่ามันสูบแล้วเพราะตอนนี้ถ้าไปดูเรื่องมาเลยอะลูดูเรื่องชุดตัวสีนี้ใช่สูรุจินาสิ่งกูมองเนี่ยจันทร์รู้สิ่งกับพี่ลูดได้ดามมาหมดอ่ะไม่รู้แล้วนักการเมืองได้แล้วล่ะเปล่าเอาไม่รู้เลยอ่ะเปล่าไม่เนี่ยบางคนจะไม่รู้เอาไม่รู้เลยสูรุจินาก็จะสูดตัวไปได้ดูยาละหมดยันดูมาอาณาอ๋อป่าวอ๋อลูกเป็นคนของกงสี ยันดูมาคุณเลือกสิอาณาดีสาวยี่มาอาณาโยโย่จ้าเซนอะไรป่าวะอเมริกาซีซีมุป่าวะลูกคนเลยป่าวะสุดเนี่ยมาป่าวะมิวส์มีอะไรสิอะไรเอาเลยไหนไงที่ทำไมน่าเลยแต่ยังว่าไม่ใช่เปล่าป่าวะสุดอะไม่เอาอะไรป่าวะก็อเมริกาซีซีมุอเมริกาซีซีมุก็ตัวใครน่าจะเสียดคุณเรื่องมาหมดบุโอชมุยันเนี่ยตัวลักษณะพิจูเนาะตัวลักษณะ ไหนเงาละกาไหนเงาละกาป่าวาชีไหมตู้ยังกูเป็นป่าวากาชีไหมเราไปดูตู้ยังเสด็จมาไม่ซีซีมุป่าวาชีไหมตู้ยังเอาช่วยไปมาตู้ยังป่าวาชีไหมไอ้ป่าวาเรียวเปล่าดีเยอะละพี่ตู้ประมาณยองจิมุเยอะละพี่สุดอะป่าวาเยอะละอะไรเนี่ยมาไหนเงามาเสด็จการรถทั่วเป่าเมียนชีเคสสาวเปียงจีจีเนาะเสด็จการทั่วเป่าเลยมิวมิวชีตุลู ทั่วเป่าเลยชาดวัดตุลู่เว้นเป่าเลยตุนาเลยเนี่ยไหนไงที่มาดีเยี่ยมมากไอ้เราหน้าเราดูเสียวิ่งก็วิ่งเลยหน้าเราเชื่อเพื่อนจีบมันชิงกันอู้ริวสั่งจริงจ้าสุดหน้าเราดูเสียช่วยกงนั่งจริงจ้าสาระเขามีอารมณ์เปลี่ยนลีลาจีจันทร์รู้จีดูเลยยังอยู่ตาจ้าเลยที่ผมมาไหนไงที่มาดีอ่ะเปล่าเลยเปลี่ยนเลยไหนไงมาเมียนั่งยันตุเมียนั่งไม่สวยไม่ชิบุสุดเลยสกัดตะลูเลยเนี่ยยังงามมาเปลี่ยนไปเนี่ยเปล่าไม่ถูกยูริเปล่าไม่เพ
Kau ini sedekah piulai ramai. Piulai ramai cima. Tuah jauh dia sura terbawa tu syabi. Air jauh dia balai sura susun. Tu anak le majuang. Tu bawa le jangang. Tu ye pancai muri le. Lepas kai nalu yang. Nengai terbawa syale. Hala. Di ka abis dia ulu nengai mu. India ulu nengai mu. Alu nengai mu di ye. Kebawa iya sian le no. Jemaah nengai sahku saya mau. Ayo jangan lu biar jenah balai sura. Kebah ini sahku yang masih dia. Kebah ini buat tua biar. Hu naik gama double yang lain. Hu pergi gama double yang lain. Hu buat double hari. Kami ada dua orang suci biar gama double yang biar lu sahaja lu yang ayu. Aku cuci dia kan ni ada mana. Aku mati dia mana. Ini alu beri kau ni naik gama malay. Tu mian buaya tu lu air dia ni naik payah. Asuhan ni naik payah. Kami ada jangan ni ini dia biar siapa semua tu lu tenang tak gaya biar. Alah anli di mana tu lu negar biar. Alah aku mati tenang tak gaya biar. Alo, suruh jangan ayat yang ada dalam jenis muri ni, fikir le, buaya mew tada, siasu buaya le tada, amian mana? Kami ada wangji le, ha, umah balu le, sauteh macam ni, jangan orang sauteh macam ni, jangan orang nenek jahin ni, kau lo, kalau tu, mesti dia luar ha, nainggal nak amat tu luar, belu yar ha, belu nainggal nak ati macam tu lah, di mana di sahaja bawa ni, luar stay mana sahut ada, sauteh mana amat muda, sahaja pang tertentu, oh, unu le tak cai, hujan ni tak jiwa lah. Unu leh tak ada, tapi kuda tu makan masih de, la, udang tu ramah, dah memang jiu, tapi uzah baby lokel, memang nainga ngah, tak kawan muka leza ada, cuba berchat orang ini mah, hala, agak seru jam masih de, piatan hari, Amerika si ini de, piatan hari, Afrika piatan hari, macam ini kaya buku lah, hala, dah, tuhan nainga piat peribahasa piatan hari, wah, terus piannya sen sen sen, orang si si ni seno bidua lah, memang nainga sah piatan hari, lo udang kuda ramu seno. Jatuhlah dah, jono belau berdoa, jono belau berdada. Sedana belau berdada, sedana thare lu, sedana ayah, piambi tau piambi, pupau ni ni sejari. Masih itu mian kalah balon, tapi ya, cawdeh mau kau mian, ho, aw, muzi jauh yang mana. Ero, tanya dari ka, di cima, yang ye ye cima. Di kau ni, nengah ye ya, apa lah ni, mewu tau mana, jono biar gaya, nara nasi lima, yu, cici, kusi dia tu lah. Si ye ya, nengah ye ya, si dah.
ไอ้เราดีคนนี้ฮะซียูอุจามาบีรอไปเนี่ยเจ้ากังกังบีรอในงานยี่ยาวอันนี้ถูกละเซลสูบบ้างชินชินเลยไปชินชินเลยไปจนเราลูร่าได้ประสานเลยไปจนเราโกน่าได้เฉยเลยไปจนเราปีร่าได้พวาเลยไปลุงเฮดิโอกูจินซาบ้าลุงเฮดิโอกูจินซาท้าวกูว่าชาวเซนนักคุณในการในซาบีเจนี่เฉยดิเขาไม่เอาตัวจีนได้บีอะเปล่าดิทุกข์ใครยาวเนี่ยบอกคนละเสียจ่อเขาด้วยจุดเนี่ยจุดเฉลยละเนี่ยเขาเนี่ยมีอะไรอยู่อะไรเนี่ยเขาเนี่ยสิบหกจุดดีเดินไปดีไปมีกว่าดีไปใช้มือดีสาบเนาะก็ลงมาดีดีวะตัวอยู่ราจาจนเราอะจะเล่าบอกว่าสมมติน้าว่าโอ้จีวันเนี่ยว่าชาวสังคมเนี่ยเป็นจีวันเนี่ยว่าจนเราอะมาเก่าจีมาเก่าจีมาหน้าลุ้ยซาละมาบุจนเราอะเสียบยานเลยละไอ้เราตีเด็กไหนไงตัวมาเนี่ยบ้านเราไม่เบียวจ้าเลยบ้านเราไม่เบียวจ้าไอ้เราเนี่ยมาไหนก็มาชี้นี่แหละคุปยัตนาค่ะตัวไอ้ที่อยู่เนี่ยเป็นหินกลางเนี่ยเป็นหินจนเราลงหมู่จนเราลงหมู่จนเราตีจ้ามาค่ะงาลูลูจีน่าเบาเลยงาลูตัวจีน่าเบสเนี่ยเลยจนเราเส้นนี้กูได้เนี่ยเนาะจนเราเส้นนี้กูได้เนาะไม่เอาอะไรไม่เอาอะไรลูกโยนเนี่ยขมามาเลยไม่เอาอะไรพระเจ้าอาณาตีไหนน่ะเลยจนเราเส้นราบูรุเลยไม่เอาอะไรที่สุดก็อันนี้อันนี้สุดก็ไม่เอาอะไรมาหมู่เคสสัตว์เนาะเคสสัตว์พระพิโรဟိုဒီနိုင်ငံရေးမှာခက်ဆက်ဆက်အာနာသိမ့်လို့ရအောင်စစ်တပ်ကဗာဒီမြန်ဟိုဗာဒီမြန်ကောင်းနေလို့လေသူတို့ကလက်လက်ရှိတာကိုလူရှိတာကိုနိုင်ငံရေးသမားပေါ်ဒီပေါ်ပြက်ကောင်းနေပြောရဲစကားအဲ့စကားပဲပြောတယ်မြန်လေသူတို့ကလက်လက်ရှိတာကိုလူရှိတာငကိုတွေကဒီအခြေခံဥပဒေရေးဆွဲတဲ့ကအဲ့ဒီအခြေခံဥပဒေကိုကန့်ကွက်ရမှာလေအခြေခံဥပဒေကိုကန့်ကွက်ရမှာလေဟုတ်ရှင်းရှင်းလေးဗမာလိုပဲတွေ့နော်အများကြီးဟိုအနောက်နိုင်ငံကိုသွားပြီးစဉ်းစားလိုက်ဟိုလေဥရောပကိုစဉ်းစားလိုက်မလုံနဲ့အစင်မပြေဘူးလေအဲ့တော့ကျွန်တော်တို့ကဒီမှာတိုင်းရင်းသားတွေရဲ့ဖွဲ့စည်းပုံအခြေခံဥပဒေအရန်ရေးကြည့်တယ်ဖယ်ရမူကအရန်ရေးကြည့်တယ်ဒီကောင်တွေထက်ရှုပ်လာအောင်ပါအဲ့တော့ဘာလို့လဲဆိုတော့ဒီအခုကျွန်တော်တို့ကရင်မှာဆိုလဲကရင်ရဲ့လူမျိုးစုကြားပြဿနာရှမ်းမှာဆိုလဲရှမ်းရဲ့လူမျိုးစုရှမ်းဆိုပို့တော်ဆိုးသေးရဟောချင်းပို့ဆိုးတာကလူမျိုးစုအများဆုံးပြပါလို့ချင်းပြည်နယ်တေးသေးလေးတွေမှာလူမျိုးစုကအများကြီးပါချင်းပြည်နယ်လူမျိုးစုအများဆုံးဒုရီယာအများဆုံးကရှမ်းပြစဉ်းစားကြည့်လူမျိုးစုတွေမှာတော့ရှမ်းပြည်နယ်အကြီးအကျယ်လူမျိုးစုကချင်းပြည်နယ်မမီဘူးအဲ့တော့လူမျိုးစုကြားထဲမှာရှိရပြဿနာကလူမျိုးစုရဲ့ပြဿနာကိုဘာလဲဆိုတော့ဘယ်ဘုံမှာအခြေခံလဲဆိုတော့တချို့နေရာမှာဘာသာရေးပေါ်အခြေခံတယ်ဘာသာရေးပေါ်မှာအခြေခံတယ်တချို့လူမျိုးစုကြားမှာဖြစ်တဲ့ပြဿနာကဘာသာရေးကိုအခြေခံလိုက်လို့ရှိရင်လူမျိုးရေးပဋိပက္ခကိုဖန်တီးလို့ရတယ်ဒါကိုရန်သူဘက်ကကောင်းကောင်းသိတယ်ရန်သူဘကကောင်းကောင်းသိတယ်အဲ့တော့မသိတာကကိုပြည်သူလူလူနဲ့ကိုရဲ့နိုင်ငံရေးသမားတွေသိရတာလည်းမသိကြအောင်ဆောင်းလဲကောင်းနေအဖြစ်အရှင်းရှင်းလေးပဲအဲ့တော့ကျွန်တော်တို့1993လောက်ပါဆိုရှင်ဒါ KIA ကစပြီးတော့เนาะအဲ့ဒီအချိန်ကဒီကျွန်တော်တို့ KIA ဘို့ပေါ့ဒီကျွန်တော်တို့ဒီ DAP တပ်ပေါင်းစုတွေကခွဲထွက်သွားတယ်1996မှာ DKB ကြီးKNU နဲ့ချမ်းကွဲပြီး DKB နဲ့ KNU ဖြစ်သွားတယ်။အဲအဲ့ဒီမှာ DKB မှာ BG အ BG နဲ့မှာ KNU နဲ့ PC ဟာတပုံကြီးကွဲခဲ့တာအများကြီးပဲ။ရန်သူကဘာကိုကြောက်တာလဲ။ရန်သူဘက်မှာကအဖြတ်အမောက်လုပ်ငန်းဆိုတာကစောနောပြောသလိုစစ်တိုက်လိုက်မှာတနတ်တွေနဲ့ပြစ်လိုက်မှာကျွန်တော်တို့ကစစ်ပွဲကပြီးသွားတာမဟုတ်ဘူး။စစ်ပွဲကနိုင်သွားတာမဟုတ်ဘူး။စစ်အေးတိုက်ပွဲနီးနာကျွန်တော်အများနဲ့ပြောတယ်စစ်အေးတိုက်ပွဲနီးနာ။အဲ့ဒါတကဘာလုံးမှာ International Law ရောခေါင်းစောနောပြောသလိုဒီဆုံးတော့ပြောတဲ့တကဘာလုံးမှာကျင့်သုံးနေတဲ့စီအေးတိုက်ပွဲနီးနာဆိုတာနိုင်ငံကြီးတွေကပို့သုံးတယ်စီအေးတိုက်ပွဲနီးနာဆိုတာတနက်မဖောက်ဘူးနယ်မြေမလုဘူးသူ့ပြင်မဲ့အဲနယ်မြေကိုတင်ထားတယ်နယ်မြေကိုတင်ထားတယ်အချင်းပြတ်ခြားစားမှုတွေရှိမယ်ပြီးတော့ရုပ်ထုပိုင်းဆိုင်ရာဟိုဆုံးတော့ပြောဖုံးကအဆပေါ့ဗျာဖုံးကအဆစားတော့ကောင်ကအဆုံးပေါ့အဲဒါတွေနဲ့ဖြတ်စည်းကြတာရှိတယ်ဥမာအခုကျွန်တော်တို့ထိုင်းမှာဆိုအခုထိုင်းကစောက်ကျင့်ပြတ်လာတယ်။မင်းရင်ထိုင်းလန်းဆိုပြီးတော့တစိမ့်မျိုးမျိုးတွေဒါထိုင်းရဲ့အလုပ်သမားတွေပူတည်မယ်။တပိုင်းတနိုင်ဆက်ယုံနေရှိပါတယ်။တပိုင်းတနိုင်ဆက်ယုံနေရှိပါတယ်။နော်တပိုင်းတနိုင်ဆက်ယုံနေရှိပါတယ်။အဲ့တပိုင်းတနိုင်ဆက်ယုံနေရတယ်မြန်မာနိုင်ငံအောက်တန်းစားဆန်ဆန်တွင်းနေတယ်။ကုန်ပစ္စည်းတွေရှိတယ်။အဲကျွန်တော်တို့ဒီတရုတ်ပြည်ဆိုပိုဆိုးတယ်။အိမ်တွင်းဆက်မှုလက်မှုကနေတစိမ့်ကျွန်တော်တို့နိုင်ငံတွင်းနေပစ္စည်းတွေပါ။တစိကခမရဟိုသာ Samsung ယူမလား Vivo ယူမလားအတက္ကနိုယူမလားဟိုသာဘာလဲဒီ iPhone ယူမလားအများကြီးပြောင်းလို့ရတယ်
ลูเรียใส่ได้ลูเรียยี่ชิ้นหรือสามสิบอยู่พิเศษอะไรนั่งเบี้ยข้าวสาวมาดาวมิวเบี้ยข้าวสาวมาดาวมิวนั่งเอาโอชูบาร์เลยชิบาร์เลยสุดเลยข้าวสาวสามสิบเปียกจีเบี้ยข้าวสาวมาดาวมิวงั้นเราเดี๋ยวจะจีนเทนี่เลยประตูมันมีอยู่มาดีมาตายยี่นี่เลยแต่ทำไมแกยาสุดอ่ะไอ้หนูว่าสุดเอรูโซรูบาร์รูยารูบอบยาที่ไทยอะไรพิเศษเดี๋ยวเราไม่มีอะไรใส่ยงจีอัดทั่วถ้า คือว่าทั้งไปทั้งนั้นใช่ยังว่าทั้งไปอยู่จนเราหนังก็ความละเอียดมันเปลี่ยนได้หายไม่เห็นไทยนั่นสมุดตัวนี้นะจนเราอารมณ์ดีจนเราอารมณ์ดีไอ้ทั้งไปทั้งนั้นใช่ยังตัวเราไม่มีเอาเลยไปใช่นะก็เดี๋ยวเดี๋ยวดูมีงานเสียอย่างนั้นลงสีเดี๋ยวดูมีงานเสียอย่างนั้นลงสีเดี๋ยวเอ้ยอย่าสาพนะสู้หมอบยาปีต่อจากกบาลออกมาสีอ่ะไม่ดีจนเราจะบรรลุในงานมีมาดูตอนนี้ถ้าเกิดเอ้ยอย่างนี้ลูกทีวีอยู่บ้านอยู่ที่เวทีดาวรู้อากงลงตั
ไม่กูตัวยูดันนั่นลงลงยาวสบีคอนโซลจ้ะไหนงั้นเราคอนโซลอะไรเวลาเช้ามาเนี่ยไหนงั้นเราส่งคอนโซลอะไรลูกตัวพี่ลูกจะได้ขาดยังไงเลยคอนโซลอะไรตัวไอ้เราพาร์ลส์เราอาชาจีได้ได้ขาดเรามีมาไหนงั้นมาไม่ปุ่งดูยาเลยมีมาไหนงั้นมาไม่ปุ่งดูยาดูยาได้ขาดเราจันรู้อาจารย์เรามีมาไหนงั้นได้ยังไงเนี่ยเราไปงั้นจ้าเราลูเลจ้าอีบาร์ลส์เราท้ายนู่บาร์ลมาชี้ชาอยู่ว่าจันรู้ดีจะประมาณนี้แล้วลูกเราไม่มาตีว่าเลยกูเราในท่าเลยไอ้ที่มาห้องพิเศษดีกว่าเลยตัวประสานเลยยาเลยคนเลยไม่สั่งอะไรขาดจ้ารอไอ้สนอ่ะดีเอาไม่กลมดีกว่าเปล่ากูเราในยานี่อยู่ตัวตัวละขันอะไรละขันพี่รอดีตัวตัวจะพังพี่ดูรู้ว่าตัวเปลี่ยนไปละจะพังพิเศษจะพังพิเศษห้องใจสุดอะไรจะพังพี่มาแต่เนี่ยถ้าขาดตัวว่าตัวยังยินเชื่อมือยาบอกเปล่าตัวลาซามายน้องยาเปล่าตัวเนี่ยกูเรียกขาดใจไอ้รอตัวชีวิตาพิเศษอยู่ตัวเปลี่ยนเลยละตัวเออยู่ว่าอะไรอ่ะแล้วเดี๋ยวเลยอะไรเด็กขาดจังเลยตัวเออบัวเลยสันเดี๋ยวบ้านยามว่าตัวเอออยู่บ่เนาะไอ้เราตัวนั่งกันมาชีเดียไม่กูจันทร์เราหนังกันเทน่าละจันทร์เราลุจิ้งจี้จี้ป้าป้าสักขันซ่าคุ้มใจดีไหมเอาจากเราอยู่เรื่อยเลยตัวจ้าเรามันตะเข้าตะเสกขันวิโรเลิกซ่าเลยคนนี้น่าจ้ารู้บ้ารู้ยารู้บ่แม่มาเราคนนี้น่าจ้ามบ่ตัวยานั่งกันมาไม่ดีเชื่อหนิลูกคนนั่งกันปูไปละจันทร์เรานั่งกันมาวิจัยซีซีมูยาเคสซะวิจัยใครมาไม่ใช่ตันบีไม่เห็นวิจัยใครมาไม่ใช่หนังงานยังไม่กล้าเห็นวิจัยใครมาไม่ใช่อเมริกาโลหนังงานมีว่าเนาะเนี่ยเราไม่ติดเงินเนี่ยหนังงานทำไมตู้หนังงานเนี่ยมาเราไม่ติดเงินเราตัวตู้ย้ายหนังงานตัวไม่ติดเงินเราหรอกกันสุดท้ายเดี๋ยวหนังงานยี่ห้อเชลเล่เลยจะยกกระจาดเราเช่นตู้ไหนงานเนี่ยมาชี้ได้กองเดียวสิฉันตองท่าเลยตู้ไหนงานเนี่ยกองเดียวสิฉันตองท่าเลยตู้ปีตู้รู้รู้มาองท่าเลยทำไมเนี่ยตู้นี้ไหนงานรู้ฮาวายตู้ไหนงานเนี่ยกองเดียวโซลูชันกองไม่ยอมไปดีมาจอดนั่งเว้นเนี่ยกองพิเศษไปตรงนั้นแต่ยุคพิเศษแต่แค่กองตัวอเมริกันควอลิตี้มีเยอะแต่ยุคพิเศษควอลิตี้แต่แค่อินเตอร์เนชั่นแนลควอลิตี้ว่าอย่างอเมริกันเต็มตัวในเรื่องกิจการทรานส์แอปจะต้องอะไรอุมาพงตะลงไอพงบุญอยู่อ่ะไอพงตะลงกูจันทร์รู้ว่าเวทต้องไม่สวยเนี่ยดอลลาร์งายาไปทองจันทร์รู้ตีอยู่กับทุเรศพงตรงเนี่ยดอลลาร์เตยาไปสิเนี่ยดอลลาร์เลียกว่าเนี่ยไอมาเนี่ยกว่าห้ามุสิโนกว่าห้ามุสิเนี่ยอเมริกันตัวนี้เป็นยังยังซ่าละตีอยู่กับจ้าเราตุนยานายงานตียังซาดาวเลกานี่นี่อยู่เด้อสนุนตุนายงานเนี่ยลู่เด้อกองกองตรงเราเด้อนายงานจ้ากองเราเด้อดูข่ายของเราเด้อนายงานเนี่ยนายงานจะซีบวายตมาร์เลยอุ้มอันยาจีซานเนี่ยนี่เป็นยาจังเปียอันยาซีจานตัวพี่มาสุกยูน่าท่าตัวลูพาลูลูเนี่ยอามามามาอะไรซีเอได้ป่วยนีน่าลูกเขาเลยซีบวายเบียกยาอ๋อซีบวายนั่นน่ะมาทุ่งลูด่าอะไรซีเอได้ป่วยนีน่าลูกเขาเลยเนี่ยแม่มาแล้วขยันรู้นายงานยี่ตมาร์เนี่ยสกัดอยู่ลูกเช่นไอ้ตรองซาร์เป็นยาเมจิจันทร์รู้ว่าลีซาร์เนี่ยที่เขามาจันทร์จันทร์ลีซาร์เนี่ยลูกเนี่ยที่นายงานมาจนเราลีซ่าละกูมีอะไรรู้ลูเสียอุจิมีรู้ลูแต่แกเราเสียอุกองรู้ลูตอนเราไม่มาจนเราลีซ่าได้ปกุ่นเนี่ยที่ไหนกันมาแต่อุ้งชูตัวจะส่งหน้าไปตู้ไอ้ตุ้ยขอไปส่งกองเนี่ยจนเราตีอยู่จะชี้ตีอยู่เลยลีลาจะชี้ลีลาที่ไหนกันมาลูดอร์ริมีอะไรจะชี้แต่แกลูมันอะไรมีอะไรชี้อาชีนี้มาปีนี้ยามาปีเดียร์ไอ้เราปงยี่ดีสาวได้กองเลยอู้อาชีนี้จีนี้ตัวนี้กาลาไปที่ไหนมีอะไรขายอย่างเดียวมาอุมาบ่มาบ่มาจีนพิจารณาตลอดบ่มาบ่มาจีนเปลี่ยนยี่เด็กข้าจ้างเองจันทร์รู้ตายน่าดีตาดีอ่ะบาลีเล่าจ้ามาเลยอามันนั่นยี่จีเจ
ไอ้เราตายเห็นได้ดีกว่าตู้เราตู้เราไปสิพม่าเรื่องไม่เชื่อเห็นเฟรดดิโมกราซีอะตัวอะไรรวยรวยเลยเฟรดสิ่งกูที่ชอบสิมันเงินคุยสวยอะไหมตู้บ้านตู้ตัวสั้นสุจีไปลุลุไม่เอาอะไรไม่ตีว่าตีว่าจนเราเศร้าลงหมดจนเราเล่าว่าเล่าว่ามาเปล่าจนเราเกิดสามหมดละจนเราเกิดสามดิอาณาเชนสิ่งกูได้ด่าอาณาเชนสิ่งกูมีพยากรณ์อะไรเป็นอะไรอาณาเชนสิ่งกูมีพยากรณ์อะไรดีนั่นเราเชื่อเพื่อจีบุ่งชีกันอุบลที่จี นายงานคู่มาเด็กเก่งกูอัตตาตัวเจ้ามาเย็นเชี่ยจีเลยอัตตาตัวเจ้าพี่เด็กนายงานคู่อัตตาพี่เด็กอุบลีอาจารย์ยี่จีเลยปีตัวลู่ลู่เนี่ยแต่งผิวกากไว้ละอุบลีเปล่าดิลู่อุบลีสีดำรองลู่บ่าวว่ากันอะไรส่วนมาหูดันเดียอุบลีสวยไปแล้วจนรู้ขนาดไหนขนาดไหนมาเรียนจริงดิลู่ไปมาจีองดำเอ็ดแต่งผิวพี่สีนี่นะประตูดีเลยไปเอาสูดีเลยประตูดีเนี่ยเป้าโน่ประตูดีพี่ลาลาเลยจนรู้ว่าปกุยอยู่เทมเปียวกูบังหูเส้นละ ตัวเช่นเช่นปีเลยบ้านมันพี่ตัวเช่นเช่นไม่ปีเลยเอ้ยตาลิจ้าไปเนาะนี่แหละกูอยู่ใส่เออจันโรบอกจริงเนี่ยตั้งปีเอชินี่ดูเป็นจริงจริงตั้งยังตาลิในงานนี้ด้วยมาตั้งยังตาลิในงานนี้ด้วยมาตอนนั้นยี่อ่างงานนี้ด้วยมาในงานยี่ช่วยสิจิวคิวน่าเชื่อตัวจ้าบาร์โรตัวจ้าบาร์โรตั้งปีเลยนานีบาร์บีปีดูรู้อยู่ตั้งหน้าจ้าบาร์โรสูงอยู่ล่าร้อมมาเส้นทางแบบยากกว่ากู เนาะจนเราสูงยาวดารมาบุแล้วนักการวิโดตอนนั้นนี่เรื่องลู่เรื่องเนี่ยแล้วนั่นมาบ้าไปตอนนั้นนี่เรื่องลู่เรื่องเนี่ยแบบกว่าตัวละตอนนั้นเช่นอ่ะจุดดูเว้ยอารมณ์ตอนนั้นปงกันนี่จะอะไรเว้ยเนาะไอ้เราจนเราพิจารณาดูว่าเสียอาทิตย์ตอนนั้นปุ่มมองปังวันนั้นเลยปุ่มมาเส้นสายเส้นจริงตรงที่ยาชีบุรุษลู่เลยเส้นสายเส้นจริงเนี่ยเส้นสายบุรุษลู่เลยจนเราปกุขึ้นในรูมีอาวุเนาะ จนเราปกุขึ้นรูมีอาวุจนเราปกุขึ้นในรูมรูตั้งอยู่อะจะสีเกล่ะมีฮาบีปูจงสังเคราะห์แต่อุนุลแต่อะไรไอ้เราสนองจนเราปกุขึ้นในเนี่ยมาเลยนายไงเนี่ยเช่นนี้ที่เราปูบ้างปังไว้เนี่ยไปดูเว็บพี่เปียสนองนี่เว็บเบลเกอร์เราไม่มาสุจริตแล้วจะไปตั้งอยู่เจ้าเรื่องจ้ามาเจ้าเราจนเราปีดูเนี่ยตั้งอยู่เกิดเดมาเลยสุจริตเนี่ยบางคนเขาเราดูข่าวดีกว่าคุ้มใจไปคุ้มใจดีไปอะไรกูว่ามึงเป็นเส้นใจจ้ะจนเราบ้ามาแต่ที่ดูวิวมันเ
ုံးမဟုတ်ဘူးကျွန်တော်တို့ပြောချင်တာတစ်ခုကတော့ဒီတိုင်းပြည်မှာကျွန်တော်တို့ကိုးကွယ်မှုမှားနေတယ်ယုံကြည်မှုတွေမှားနေတယ်အဲ့တော့ပြောလိုက်ရင်ဗုဒ္ဓဘာသာနဲ့ဟာလားဟိုဘုန်းကြီးလက်ဆဲဒီဘုန်းကြီးလက်ဆဲဆိုတော့အေးဘော်လက်ကြီးဆရာကြီးတဝလူအဲ့တော့ဆိုလိုချင်တာကကျွန်တော်တို့ဗာပြောချင်တာဆိုတော့ဒီတိုင်းပြည်မှာလက်ရှိဖြစ်ပေါ်နေတဲ့အခြေအနေကိုပြန်သုံးသပ်ဖို့တော့အရန်အရေးကြီးနေပြီအခုရခိုင်နေအားကောင်းနေအာကချင်နေအားကောင်းနေဒါပေမဲ့ကချင်ကနိုင်ငံရေးရတော့ဈေးခေါ်သွားတယ်ညီနိုင်ဆွေးနွေးမယ်ဆိုတဲ့အဖြေရှာမယ်ဆိုတဲ့နေရာမှာဟလာပြီးခဲ့တဲ့10ရက်နေ့ကပြောသွားတာပေါ့ဗျာဒါပေမဲ့ဒီစေအုပ်စုဘက်ကလည်းဈေးခေါ်တော့မယ်အဲ့ဒါဆို2008ဖွဲ့စည်းပုံအခြေခံဥပဒေဘာလို့မှာလဲဒါဆိုကျွန်တော်တို့ဂျားထဲမှာအခွင့်အရေးတစ်ခုတော့ထားဖို့လိုတယ်သဘောတူညီချက်တစ်ခုတော့ထားဖို့လိုတယ်အဲ့ဒါဗာလဲဆိုလို့ရှိရင်တစ်နှစ်အတွင်းမှာဂျားကလာအစိုးရစုဖွဲ့ပြီးတော့တစ်နှစ်အတွင်းမှာကျွန်တော်တို့ကဖွဲ့စည်းပုံအခြေခံဥပဒေကိုရေးဆွဲရမယ်အဲ့တော့ပြည်နယ်တွေကလည်းသူ့ရဲ့တိုင်းရင်းသားဒေသတွေမှာရှိနေသူ့ရဲ့ပြည်နယ်ဖွဲ့စည်းပုံကိုတိုင်းရင်းသားလူမှုဆန္ဒခံယူပွဲကျင်းပကျင်းပပြီးအဲ့တိုင်းရင်းသားလူမှုဆန္ဒခံယူပွဲကျင်းပပြီးသူတို့ရဲ့ဖွဲ့စည်းပုံဖွဲ့စည်းပုံတွေအားလုံးပူးပေါင်းပြီးတော့ state councilor လုပ်ရမယ် state council ပေါ့ဗျာ council လုပ်ပြီးတဲ့ခါကျတော့ကျွန်တော်တို့ကအဲ့မှာအစိုးရအဖွဲ့နဲ့ဒီအစိုးရလည်းအစိုးရအတိုင်းတိဆောက်ရေးတွေပြုရင်းတွေသွားအဲဆွမ်းနာပြောဥပဒေပညာရှင်တွေနဲ့ဒီဆွမ်းနာပြောတဲ့အစုအဖွဲ့ကလည်းဒီအခြေခံဥပဒေကိုရေးဆွဲတစ်နှစ်တွင်း6လတွင်းပေါ့နော်နှစ်ခုပေါင်းပြီးတော့အဲ့တော့ကျွန်တော်တို့အဲ့နှစ်ခုနဲ့တွဲပြီးတော့ဒန်းလူညီမြသွားဖို့လိုတယ်ကျွန်တော်ဒန်းလူညီမြသွားဖို့လိုတယ်အဲ့လိုသွားနေတဲ့အချိန်မှာကျွန်တော်တို့ကတောင်းဆိုရမှာတစ်ခုပဲတိုင်းသားဒေသတွေမှာရှိနေတဲ့ဗမာစစ်တပ်တွေသူတို့တကယ်စေတနာကောင်းတယ်ဆိုရင်တိုင်းသားဒေသတွေမှာရှိနေတဲ့ဗမာစစ်တပ်တွေအကုန်လုံးထွားသွားခိုင်းတော့မဟုတ်ဘူး80ရာခိုင်နှုန်းလား85ရာခိုင်နှုန်းလားထွက်သွားဖို့လိုတယ်သူတို့မဟာဗျူဟာကြကြဟာလာရန်ကာစီးတာပေါ့ဗျာရန်ကာစီးတာပြီးတော့မဟာဗျူဟာကြကြထားခဲ့တဲ့ဗျူဟာကုန်းတွေခန်းစစ်ဗျူဟာတွေတိုက်စစ်ဗျူဟာတွေเนาะအမှတိုက်စစ်တော်မှာတိုက်ကင်းရှိတယ်ရှေ့ထွက်ကင်းရှိတယ်နောက်ချန်ကင်းရှိတယ်ဒါဒါစစ်ရေးနားတဲ့လူပူနားလေတယ်ဗျအဲ့တော့ဆိုလိုချင်တာကဒီစစ်ဗျူဟာကုန်းတွေဆုတ်ပေးဖို့လိုတယ်သူတို့ရဲ့အထိုင်တက်တွေဖြစ်တဲ့မိခင်တက်ရင်းတွေမှာရဲဘော်အင်အားတပ်စုဖွဲ့မှုအကန့်အသတ်နဲ့ထားဖို့လိုတယ်ရှင်းရမှာအများကြီးတော့ခင်ဗျာဟိုဒီနိုင်ငံရေးတွဲဆောင်ဆွေးနွေးရုံနဲ့ကျွန်တော်တို့တိုင်းပြည်မကောင်းဘူး
สิทธิ์ดักสาวชูบีมูลูเลยบ่มาสิทธิ์ดักบ่มาสิทธิ์ดักสาวชูบีมูลูเลยบ่มาสิทธิ์ดักสาวชูมาบีเนี่ยกาลาบาลูบ่มาสิทธิ์ดักทบหัวรามะกองตั้มยากาลาบาลูจันนรุตันเดียเลวมาเลยพามาไม่ถูกไอ้ตัวตันยาอีบากาเลยตาดีอยู่ว่ามาพิจารุจันนรุบ่มาไปเนี่ยมาชี้นี่เลยจันนรุเนี่ยนี่กูเช่นเช่นจันนรุบอกเลยมีเนี่ยจันนรุมีเนี่ยตีบีเกะไหนไงยี่ห้าสกาบอกเลยไม่มาไม่ตั้งหน้าไปกันนะกันนะ ไม่มาตั้งหน้าไปกันนะกันนะนู่นอยู่บนไปหน้าไปหน้าเนาะกูมาชี้นี่เลยอินเตอร์เนชั่นแนลลอว์บอกว่ามาดาลลอว์บอกว่ากูอยากไก่บอกว่ากูอยากสนับสนุนกูจะดีเนี่ยจะดีจะมาไหนไงยี่มูไม่ใช่สิ่งที่อยากสนับสนุนไหนไงยี่อยากสกัดเบลล์มันตั้งหน้าการมีตัวให้เอาไม่เอาปีมาแล้วมันเบลล์เชื่อมีตัวเบลล์มีอาวุธไหนไงยี่สกัดวันเบลล์งั้นตั้งหน้าการมีตัวนั้นนี่ละดีอุตส่าห์เล่นมาขันรู้ให้รู้เรื่องเล่นมาขันรู้ เมนูที่มูสักเจนิวมาใจรู้อารมณ์ตัวนั่นเองนะไอ้เราอารมณ์เย่ตัวนี้เลยแล้วนักการยาจริงยี่เวจักอันนี้มาปานนี้ที่ไหนไงยี่เบ้จันนรุอันนี้มาปานนี้ที่ไหนไงยี่เบ้ไอ้เราไหนไงยี่ยังอารมณ์ตัวรับเชิดด้วยไหนไงยี่ยังอารมณ์ตัวนี้รับเชิดด้วยไหนไงยี่ยังอารมณ์กูเชื่อชื่อไปบุรุษเลยไอ้เราอารมณ์ไหนไงยี่มูว่าด่าบ้าไม่เชื่อไปบ้าไม่เชื่อไปบ้าสุดยอดมาจันนรุมีเงินเยอะแค่ตัวเบ้เนาะ จันนรุว่าตอนนี้สูงสุดได้ในยุคนั้นมาพิบูกูมาในงี้สี่มูชิอาเม่งั้นรู้สิบปีเจ้าได้กันเลยในงี้มังกรได้กันเลยในงี้งั้นรู้ว่าลูกจีนมัวด่าชี้เลยงั้นรู้ว่าไม่รู้อะไรมาเป็นแล้วนักการเมืองไปเช่นที่ไปกาลาได้ไหมสุดเลยเขาพิบูมาจันนรุอาตาจียาพิบูมาแล้วช่วงจีนเนี่ยเราเนี่ยเสด็จยานี่จันนรุท่องได้ยาวกว่าเลยหุบยันทั่วเลยเช่นที่กูอ่านกูที่สาวเด็กของตั้งแต่ กูเนี่ยนะกูฟิกาบอกว่ากูยังไม่น่ายาชีกูตัวกูยังกังซายปุ๊กกูยี่สุดแล้วปุ๊กกูยี่ในไงยี่มันแหลมยาวดอกสีมาบาดตรงชาเศร้าเจ็บมากอย่างยังใส่เจ็บบุกคนยังใส่เจ็บบุกคนไอ้เราลู่จู้กูเจ็บสาบะจู้เนี่ยกูไม่จีจ้าบ้านเนี่ยตัวไอ้เมียเอาไหนไปโอ้ยซูเนี่ยบาดไปพี่เอาในเรื่องไปบาดไปจนเราเศร้าลงหูแล้วเราต้องเมียเอาไหนรู้ว่าเดี๋ยวกูยังโดนสั่งซูจีลูกไปแล้วอ่ะจนเราลงหูบู ตอนสั้นสุดจีเลยตู้เราตู้เราบีว่าบีอาณาเต็มเลยสุดแล้วตู้ดีเดออาณาเต็มเนาะมันสุดแล้วมีเนี่ยแต่มันบีกูพังกันตู้กูตู้สุดดีเดอตู้กูตู้สุดดีเดอันนี้ก็เรื่องขมยาลูกบ้ามาเลยชิจินเนี่ยลูกเล็กสุดดีเดอเอี้ยบินจ้าเลยบินเนี่ยเปียวดูเชียวเลยลูกดีมันมาลูกจ้าเลยตอนนี้ตู้มูนังเงี้ยเนื้อต้องเส้นรู้จ้าไหม เขาบอกเลยว่าจิตตุเดมาเลยเนาะจิตตุเดมาเลยอภิวรีชอบสุดเลยเนี่ยมาเราไม่ให้บอกอย่างอารมณ์เราพิวรีจ้าเลยเราดีเราดีจ้าเลยไอ้เราอภิวรีชอบสุดเลยเนี่ยมาเขามีอะไรดูอยู่เวลาเลยนั่นแหละเนี่ยนั่นแหละเขามีอะไรบ้าจังพิวรีจ้าเลยนั่นแหละเนี่ยนั่นแหละต้องบ้าจังยังพิจารณาเลยอารมณ์เราลุยเราดีจ้าเลย ตุนายานายาพี่ตุลุลุเลยตุลุลุลาเวแล้วก็อารมณ์เราหนิดาสาวโชว์มาบีรูปย้อนหนิดาสาวโชว์ดิมาบีรูปเนาะในเมื่อได้บีบย้อนสาวเฉลี่ยกว่ากูมาเจ้าลูกเขามีอาหูเขามีอาเปลี่ยนสกายยาตะขายขาเจ้าเราเห็นได้มามะเกาอย่าติดเดิมละเขามีอาพาลุงหูเลยเราจะลองมาดิเนาะแต่ในงานนู้นมีบางอยู่ลุจิบย้อนแต่ละเมาแต่ไม่สกีละงามไม่สกีละ ต้องไม่สกีละเนาะไอ้เราสูรจินาก็มีบางช่วงเราไม่พัฒนาการนี้เสียใจนี่เราจนเราจีบยี่จิ้นลุเนาะแล้วเราจีแล้วนั่งไงแต่ยังได้ข่าวว่าเปียป่าวมาตีลุจนเราจีจิ้นลุเอาหัวหน้ามาอาเก่านี่เลยส่วนแต่ยังได้วางกูนี่ลุเนาะแล้วเราจนเราได้ตีได้เลยจนเราได้พักห้องหมดจนเราได้มาไม่มาสูรเชียนประมาณเช่นเช่นแบบแต่ยังได้เช่นเช่นแบบชีวิต ลุงยุ้ยคุยชาเรื่องปงจำนวนนั้นมันมาเนี่ยเสมือนเราจันโอเปลุงยุ้ยมาคุยชาวคู่พี่เนี่ยประมาณสักตัวมันจะเรื่องจังพี่เนี่ยลุงยุ้ยคุยชาเราโมลุงยุ้ยสุดาประมาณเช่นจริงจังมาเลยสิเดทีท่าเราคุยเนี่ยทีท่าเราคุยยินจีมุสกัดตัวมันมาดูบุยามานั่งมาประมาณลุงยุ้ยเลยกูมีลูกตัวตั้งมาแล้วมาต่อรู้เหรอเห็นรู้เนาะต่อรู้เหรอเห็นรู้เขาบ้าเหรอเขาบ้าต่อ พี่มาว่าตัวมันบ้าเขามาบ้าไอ้ทำไมถึงเปลี่ยนลีล่ะ
ထက်အညာမှာတကယ်မင်းကမင်းနဲ့နေခဲ့တဲ့အညာသားတွေခေါ်တဲ့အခေါ်ဝေးစကား၄မျိုးလောက်ရှိတယ်နော်တချို့ကိစ္စတွေတိတ်မပြောချင်ဘူးကျွန်တော်ဒီနိုင်ငံမှာရှောက်သွားတာအကောင်းသွားတာမဟုတ်ခြေတော့ရှည်ပြီးသွားတာမဟုတ်ဒီအသားအတွင်းပရိပခါတွေကြုံမြင်လာမဲ့လူမျိုးစုပြဿနာတွေလူမျိုးစုပြဿနာဆိုတာလေဗမာအချင်းချင်းကြမှာလည်းဆောက်ပြဿနာရှိတယ်နော်အဲ့တော့ပြောချင်တာတိတ်ဘာမှတော့ဟိုစားမဖြစ်ဘူးအလုတ်လုတ်ဆိုတဲ့နေရာမှာအလုတ်ကိုအလုတ်နဲ့တူအောင်လုပ်ရင်အဲ့လိုစကားတွေအောင်ပြောမနေဘူးစေတနာပါစွာနော်စေတနာရှိစွာအလုတ်ကိုအလုတ်နဲ့တူအောင်လုပ်ရင်ပြောစရာအကြောင်းမရှိဘူးအဲ့တော့ပြောချင်တာတစ်ခုပဲရှိတယ်ဒီနိုင်ငံမှာကျွန်တော်တို့ဘာကိုလိုချင်တာလဲကျွန်တော်တို့စစ်ပွဲငြိမ်းချမ်းချင်တာလားအဲ့ဒါဆိုခင်ဗျားတို့ငွေတွေကစစ်ပွဲငြိမ်းချမ်းမှုတောင်းဆိုကြခင်ဗျားတို့စစ်ပွဲအောင်ချင်တာလားစစ်ပွဲအောင်ချင်တယ်ဆိုစေတနာမှန်မှန်ထားမြဲမြဲမှတာကျွန်တော်အမြဲတမ်းပြောခဲ့တယ်စစ်ပွဲဘာလို့ကြာလဲဆိုရင်နိုင်ငံရေးသမားတွေရဲ့နိုင်ငံရေးခံယူချက်နိုင်ငံရေးယုံကြည်ချက်တိုင်းရင်းသားပြည်သူပေါ်မှာစေတနာမရှိလို့တော်လှန်ရေးကြားနေတာကျွန်တော်ပြောတဲ့စကားတော့ကျွန်တော်အမြင်နဲ့ပြောတယ်ကျွန်တော်တယောက်တည်းအမြင်နဲ့ပြောတာနော်တိုင်းရင်းသားပြည်သူတစ်ရက်လုံးပေါ်မှာနိုင်ငံရေးသမားတွေစေတနာမရှိလို့တော်လှန်ရေးကြားနေတာတကယ်တမ်းမင်းအောင်လှိုင်ကိုခင်ဗျားတို့ဆောင်းတော့ပြောတဲ့အစိုးရအဖွဲ့တို့ဘာလို့ညာလို့၃လအတွင်းမှာခင်ဗျားတို့ Federal NUCC မှာရှိတဲ့ Federal Charter ကိုတကယ်အတိအမှတ်ပြုတယ်ဆိုပြီးလက်မှတ်ထိုးပြီးတော့အထက်ပါဂရီကိုအများကိုလိုက်နာကျင့်သုံးပြီးတော့အာမခံပါတယ်ဆိုတဲ့ဂရီလေးလက်မှတ်ထိုးခိုင်းတာကိုဘာလို့ကြောက်နေတာလဲ။အဲ့တော့ရှင်းတယ်။ကျွန်တော်ကရှင်းတယ်။ကျွန်တော်ကရှင်းတယ်။မကောင်းရင်မကောင်းကောင်းရင်ကောင်းတဲ့ပြောမယ်။အဲ့တော့အဲ့ဒီမှာဘယ်လိုလူမျိုးတွေပါလဲ။ကိုမောင်လေးလာကြပြည်သူလူထုကနော်။အဲ့တော့ကျွန်တော်ပြောတာတစ်ခုပဲရှိတယ်။အေးဒီကလည်းပုံခေါ်တယ်ကွာ။အဲ့တော့ကျွန်တော်တို့ကရှင်းတယ်ကျွန်တော်တို့အမြင်နဲ့ကတော့ရှင်းတယ်ကျွန်တော်တို့ဘသူပုံမှာမမိကိုတဲ့နိုင်ငံရေးကိုလှုပ်နေတာဘသူပုံမှာမမိကိုတဲ့နိုင်ငံရေးကိုလှုပ်နေတာဘသူပုံမှာမမိကိုတဲ့တော်လိုင်းကိုလှုပ်နေတာအဲ့ဒါကဘာလဲဆိုရင်ကျွန်တော်တို့ဘယ်နိုင်ငံကိုမှကိုစားမပြုတဲ့ပြည်တွင်းမှာရှိတဲ့ပြည်ပခါကိုပြည်တွင်းမှာရှိတဲ့တိုင်းရင်းသားတွေနဲ့ပူးပေါင်းပြီးတော့ကို့ချင်းချင်းလက်တွဲပြီးသွားမယ်တော်လိုင်းရေးဘယ်နိုင်ငံရဲ့အကြံဉာဏ်ဘယ်နိုင်ငံရဲ့အတွေးခေါ်မှမရောက်လာဘဲနဲ့ကိုယ်ပိုင်အတွေးခေါ်နဲ့တိဆောက်ရမယ်နိုင်ငံရေးအဲ့လောက်အကြံဉာဏ်တည်တာရင်တော့ခမရဆရာကြီးဖြစ်မှာပေါ့တိုင်းပြည်ပေါ်စေတနာရှိမှာပေါ့ခုနိုင်ငံမှာဓာတ်ပုံတည့်ရလိုက်ဒီနိုင်ငံမှာဓာတ်ပုံတည့်ရလိုက်ခမရတို့ဒီနိုင်ငံကိုမြန်မာနိုင်ငံကိုစောက်ခွေးကိုမဆိုင်တာဘူးမှာဘာလို့လဲဆိုတော့တပုလိုနိုင်ငံမျိုးဗျာလူမျိုးစုလည်းအများကြီးဗျာအိန္ဒိယလိုနိုင်ငံအကျယ်ကြီးမှာတော့မှလူမျိုးစုအလောက်မများဘူးလေတိချာဖတ်ပါအလေးလာပါပတ်ဝန်းကျင်မှာဘာဖြစ်လဲဆိုတာစူးစမ်းစပွေပါဘသူကိုမှအပြစ်ပြောနေတာမဟုတ်စကားတွေအများကြီးပြောအောင်ဘာလို့လုပ်တာလဲစကားတွေအများကြီးပြောအောင်လုပ်တဲ့လူတွေချက်စကားတွေအများကြီးပြောနေတာဖြေရရှင်းရှင်းလေးသူများတကာကိုစောက်ပြစ်ပြောပြီးတော့ကိုမျက်နှာရရှိအာနာတိစောက်တဲ့တည်းမှာကျွန်တော်မပါပါဘူးကျွန်တော်ဒီအမှန်တရားကိုမြင်ဖို့အတွက်ပြည်သူလူထုတွေမပိမ့်ဖို့အတွက်ပြည်သူလူထုတွေမအားဖို့အတွက်ပြည်သူလူထုတွေမခံဖို့အတွက်ကျွန်တော်ကနှိုးစော်ပေးတဲ့အဆင်ပဲရှိတယ်ကျွန်တော်လည်းဘာကောင်းမှမဟုတ်ဘူးเนาะအဲ့တော့ကျွန်တော်တို့တိုင်းပြည်မှာဘာတွေဖြစ်နေလဲနိုင်ငံတကာကအိန္ဒိယနိုင်ငံတွေကကျွန်တော်တို့ကိုဘလို့တွေဆက်ဆံနေလဲကျွန်တော်တို့ပုံမှာစီးရေးတိုက်ပွဲနှီးနာနေတဲ့အဲနိုင်ငံတကာရဲ့အဆင့်တန်းကျွန်တော်တို့ဘလောက်ထိတောင်ထားရလဲကျွန်တော်တို့ကိုယ်တိုင်နားလဲဖို့လိုတယ်เนาะအဲ့တော့အလုံးကျေးဇူးတင်ပါတယ် Federal ဆိုတဲ့နေရာမှာဒီလိုဖယ်ခိုင်းတာမဟုတ်ဖတ်တွယ်ခိုင်းတာအဲ့เนาะအဲ့တော့ဖယ်ရယ်ဆိုတဲ့ရဲ့အဓိပ္ပာယ်ကိုကရင်တကြက်ဗမာတကြက်ဗမာတကြက်ကရင်တကြက်ဟိုဒါချင်းတကြက်ကျွန်တော်ပြောတာဟုတ်ကျွန်တော်မြင်းလိုက်မှာပြောခဲ့ညှိနှိုင်းဆွေးနွေးဖြေရှာတဲ့နေရာမှာမပိမ့်ဖို့လေရေးစီတယ်နေဝင်းချင်းထဲတာခံရပြီဟာကရင်တွေကတကြက်ယူလို့ရှိရင်ဗမာတွေကငါမှုပဲရတော့မှာပေါ့ကရင်ကနှစ်ကြက်ဗမာတကြက်ပေါ့ကရင်လူဦးရေနဲ့လူဦးရေနဲ့တက်တော့တာမဟုတ်ဘူးကရင်ပြည်နယ်မှာရှိနေတဲ့လူမျိုးစုအားလုံးရှမ်းပြည်နယ်မှာရှိတဲ့လူမျိုးစုအားလုံးချင်းပြည်နယ်မှာရှိတဲ့လူမျိုးစုအားလုံးချင်းပြည်နယ်မှာရှိတဲ့လူမျိုးစုအားလုံးအဲ့လိုမျိုးဒန်းတူညီမြသားတူညီမြခံစား권ကိုပြောတာအဲ့တော့နေဝင်ချင်းထဲတာခံပြီးတော့နှစ်ပေါင်း80လောက်ကျွန်တော်တို့အကျော်တွေစိတ်ထားပြီးလေနောက်တော့ဗါးဆက်ဖြစ်ရှင်ကြသေးတာအောင်အဲ့တော့အားလုံးကျေးဇူးတင်တယ်သူ့ဘာစစ်အုပ်စုကဘလို့ပဲဖြစ်ဖြစ်တေပဲတေဖမ်းမဲ့ဖမ်းကသူတို့ချင်းချင်းသူတို့ချင်းချင်းကြားမှာညလည်းရောပြောခဲ့ပြီးရဲဘော်ရဲဘက်အကူကြီးညီလေးစိတ်တက်ပဲရှိတယ်ကျွန်တော်တို့ချင်းချင်းချားမှာကငလို့မှာသာအဲ့ဒီကောင်ဘာကောင်းမှမဟုတ်ဘူးအဲ့ဒီကောင်ကလက်ကားကောင်ပေါ့ကွာအဲ့ဒီကောင်ဘာစောက်ဆင်းမှမရှိဘူးအဲ့လိုအချင်းချင်းချားမှာအာနာတိဆောက်ပြီးနားလည်မှုမရှိစွာကိုယ်ပါဝါကိုတိဆောက်ကြတဲ့ကောင်လေးပဲ
Aduh, alam jitu dini, mungkin mungkin cincin. Jono bahu masih muncar nih. Jono acang tama sejari kuaja. Jono ya sejari mah. Biang susu ni, fer susu ni, gua aje nih. Mubarak, kangen mama suara. Jono suara biar lana kain beri bakal suara. Lana kain biar tonan ini yang harus ini deh malah. Kau yang nangai ini mubu. Jono cili awam ni lalu jawab susi bado. Jono kau biar ni lah mau. Nampak cium ni lalu. Cium ti ni lalu biar. Jangan dua jenaruh pun, ni bangku ni selalu jasa bibia. Tu ya formula jenaruh ti ni bi. Tu maha one call, two call, three call, la first final result si bibia tu maha. Kalau tu ya result ni kalau apa hari tu lah amnesia. Sen sen ni bibia, mai dua kuda apa kuawara ni. Acheh ini ni apa kuawara? Di sana di mubia tu maha. Kalau air formula ni ada dah bulu le. Jenaruh bi dulu dua le, ti bulu le. Kalau lom nama le usang maha. Di kong luda, sedana bala ma bala surau, tiye jadi. Nyamana inga ma ceno, mienan biogede, beduga ma time biu, yang sabam esu, yotala de kong kong mami siu. Time biu, yang sabam esu, yotala de kong kong mami siu. Ala, ala, ceno ru, leci piangulai ni de, cie ni de ma, ceno ru de piangulai muri kong luwa, kai ma bulu de, sejat de. Ceno ru el sokai nade, siwe je, ani ma panai, nade bulu je cie de, ceno Oh, lu lu beli lagi lu. Ha, di luar ni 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 lu time view ni ni awal tu. Sekarang ni lah lagi ni time view tak tua lah. Ni bangku ni sejauh jauh ini. Jono lu sekarang pun mah kanzah bu mulu. Jono lu yang luar ni jadi jauh mah kai mah bu yang ini dia. Jono lu bebo mah jadi ni leh sura yang ini dia. Jono lu belu kan jadi thara leh sura yang ini dia. Biar dulu lu yang sekarang saja kah, mabiah umur pun mulu apa ni luar ni ani mah panai tu. Kudu dia iman cakup jauh deh sura. Bet naik ni itu mah bet tol ni itu mah macam orang lasi yang muzik mesu itu, main ni ni bawa dah iya, kau leh tiri tu leh tiri bawa ni ni orang lo kau nama, alu cincu lo mian, macam orang ni ni mu lo cina, balu ni ni mu mian lo cina le, macam orang naik ni kau cina, balu naik ni seni gua cai dah le, macam orang mah kau mu cinca lo iya me, seni tu kuro kain apa lo le, no dah mah dah le, macam orang sekarang jual lo iya mah. Pahu mandi ni, ibu ibu sana biarlah. Ibu yang ibu leh ima sana biarlah. Di cewa ini sana biarlah. Ku anak ku bawa di sana kong tetap. Ubi utar mikong biar ha. Si anak si seni jasong mah di dah yang mati yang ubi dulu dulu latung yang orang. Jiro awalnya kami amne pihon tempat apa pihon mana banyak daraga. Cici cici biar ku anak ku di sana kong ni. Tengok ibu cia. So ada ramu tengok ibu cia. Balu malu ya. Ku anak ku di sana naik ngaji lah. Ubi dulu dulu ya sekarang saja boh lah biar. Ubi dulu dulu ya pihon ni dah buat uji biar. Kucing sah sego, hancang bangsawan itu matanya. Nah, ini mah kerja mibuai mesti. No, alam ciri tu ni. Tuh mana orang ini tuh ni, macam orang ni ada di ni, orang ini tuh ni no, dia bawa mau. No, sejak sesi ini ni, walas sesi, no sejak sesi ini ni, walas pihon ciri tu korang. No, ada apa? Tapi unik unik letak aja, ni ada biogai juga. Unik unik letak aja, lokai le. Sejak sesi ini walas pihon ciri dasar aja. Nilai sesuatu itu di sini, terus terbuih mah, cara, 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 terbuih mah, lah banyak apa tidak mah, ada, macam, walau pun jin, sejak sesuatu itu lah, biru lulu pun mah le, thala dulu, terus sedap pun mah le, thala lah sih. Aisy sedap kau ni le, jemik, biru ni le, jemik. Alam orang jitu jenah. Kau bani, kau kau orang senja, dua kau ni le, jangan sah ni le, dua kau mula sih jawa, lu biar jemah le. Sekarang saja kau, usaha mabibai le. Kulu jenah panai tak kuku, sejauh mana tabir. Tangsu dan jawa dulu, biarin semua orang dalam ni. Alam ujung itu jenah yang cerai, jono luar lor, nengai kau ni, suruh lu sama.